ທຸກວັນນີ້ເຮົາກໍສັ່ງຫ້າມ ຍົກເວັ້ນປະເທດລາວ ຊຶ່ງນອກຈາກຄວາມເປັນບ້ານພີ່ເມືອງນ້ອງ ເຮົາກໍຕ້ອງຮັກສາໃນເລື່ອງຂອງການ ພູດງ່າຍໆ ເຮົາກໍຍັງໃຊ້ໄຟບາງສ່ວນຈາກປະເທດລາວຢູ່. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພົບພໍ້ກັນຢູ່ບ້ານຢູ່ເຮືອນຄືເກົ່ານີ້ລະພີ່ນ້ອງ ບໍ່ໄດ້ໄປໃສ ມື້ນີ້ຢູ່ບ້ານລ້ຽງລູກຄືເກົ່າເນາະພີ່ນ້ອງເນາະ. ແລະບັນຍາກາດຢູ່ທີ່ບ້ານຂອງສາວຕຸກມື້ນີ້ອາກາດຂ້ອນຂ້າງຄຶ້ມເດ້ພີ່ນ້ອງ. ຢູ່ບ້ານຂອງສາວຕຸກອາກາດຄຶ້ມມາ 2 ວັນແລ້ວເນາະພີ່ນ້ອງ ມື້ວານນີ້ ແລ້ວກໍມາມື້ນີ້ເນາະພີ່ນ້ອງເນາະ. ບັນຍາກາດປ່ຽນແປງແບບນີ້ກໍເຮັດໃຫ້ມີຄົນເປັນໄຂ້ເປັນໜາວຂ້ອນຂ້າງຫຼາຍເນາະພີ່ນ້ອງເນາະ. ຢູ່ທີ່ປະເທດໄທບັນຍາກາດເປັນຈັ່ງໃດເນາະພີ່ນ້ອງ? ອາກາດຄຶ້ມຄືຢູ່ບ້ານຂອງສາວຕຸກບໍ່? ຖ້າຫາກວ່າອາກາດຄຶ້ມກໍຢາກໃຫ້ພໍ່ແມ່ພີ່ນ້ອງຊ່ວຍພາກັນຮັກສາສຸຂະພາບແດ່ເດີ. ຖ້າຫາກວ່າອາກາດແປປວນແບບນີ້ກໍຈະເຮັດໃຫ້ຄົນເປັນໄຂ້ເປັນໜາວເນາະພີ່ນ້ອງ. ຄືສາວຕຸກຕອນນີ້ກໍເປັນໄຂ້ໄປເປັນທີ່ຮຽບຮ້ອຍແລ້ວພີ່ນ້ອງ. ເລີ່ມເປັນໄຂ້ຕັ້ງແຕ່ມື້ວານນີ້ເນາະພີ່ນ້ອງເນາະ. ຊື້ຢາຊື້ຫຍັງມາກິນແລ້ວແຫຼະພີ່ນ້ອງ ແຕ່ກະຍັງບໍ່ເຊົາປານໃດເນາະພີ່ນ້ອງ. ມື້ຄືນນີ້ນອນແທບຊິບໍ່ໄດ້ເລີຍພີ່ນ້ອງ ຫາຍໃຈບໍ່ອອກເນາະພີ່ນ້ອງ. ພໍນອນແລ້ວກະເປັນຜະອືດຜະອົງເນາະພີ່ນ້ອງ ແບບວ່າປວດຮາກ ຢາກຮາກຢູ່ນັ້ນລະພີ່ນ້ອງ. ມັນນອນແບບນອນບໍ່ສະບາຍນະພີ່ນ້ອງ. ພໍເຮົາເປັນໄຂ້ເຮົາກະແບບວ່າຮູ້ສຶກແບບວ່າບໍ່ສະບາຍໂຕເນາະພີ່ນ້ອງເນາະ. ຄືຕອນນີ້ກະຍັງເປັນໄຂ້ຍັງບໍ່ເຊົາປານໃດພີ່ນ້ອງ. ເບິ່ງຈາກຕາກະລອຍໆເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ພໍອາກາດເລີ່ມແປປວນ ຄົນກະເລີ່ມເປັນໄຂ້ເປັນໜາວເນາະພີ່ນ້ອງເນາະ. ສາວຕຸກເອງກໍຂໍໃຫ້ທາງພໍ່ແມ່ພີ່ນ້ອງຊ່ວຍພາກັນຮັກສາສຸຂະພາບແດ່ເດີ. ມາພີ່ນ້ອງ ມາມື້ນີ້ສາວຕຸກເອງກໍມີເລື່ອງລາວດີໆ ທີ່ຈະເອົາມາເລົ່າສູ່ພໍ່ແມ່ພີ່ນ້ອງຟັງ ຫຼືວ່າມາເວົ້າຈາກັບພໍ່ແມ່ພີ່ນ້ອງເນາະພີ່ນ້ອງ. ເປັນເລື່ອງລາວດີໆ ລະຫວ່າງພີ່ນ້ອງໄທລາວຂອງເຮົາຄືເກົ່ານັ້ນລະພີ່ນ້ອງ. ມາມື້ນີ້ສາວຕຸກເອງກໍຈະມາເວົ້າເຖິງເລື່ອງນ້ຳມັນຄືເກົ່າເນາະພີ່ນ້ອງ. ຄືຫຼາຍວັນທີ່ຜ່ານມາກໍຄືທາງປະເທດໄທເພິ່ນໄດ້ປະກາດການສັ່ງລະງັບທີ່ຈະສົ່ງນ້ຳມັນເຂົ້າມາທີ່ປະເທດລາວເນາະພີ່ນ້ອງ. ຄືແບບວ່າຢູ່ທີ່ປະເທດລາວກໍພາກັນແບບວ່າຢ້ານກົວເນາະພີ່ນ້ອງ ພາກັນຢ້ານບໍ່ມີນ້ຳມັນໃຊ້ເນາະພີ່ນ້ອງ ກໍພາກັນກັກຕຸນນ້ຳມັນໄວ້ເນາະພີ່ນ້ອງ. ພາກັນເອົາລົດໄປເຕີມນ້ຳມັນ ເຮືອນໃຜມີຈັກຄັນເອົາລົດໄປເຕີມເນາະພີ່ນ້ອງ. ຄົນໃດທີ່ບໍ່ມີລົດຫຼາຍກໍຄືເອົາກະຖັງ ຫຼືເອົາກາລອນ ຫຼືທຸກສິ່ງນະພີ່ນ້ອງ ທີ່ສາມາດໃສ່ນ້ຳມັນໄດ້ໃນຊ່ວງນັ້ນ ກໍຄືພາກັນຫຼັ່ງໄຫຼເຂົ້າໄປເນາະພີ່ນ້ອງ. ຍ້ອນວ່າຢ້ານທາງປະເທດໄທນະບໍ່ສົ່ງນ້ຳມັນໃຫ້ແລ້ວ ຢ້ານພາກັນບໍ່ມີນ້ຳມັນໃຊ້ເນາະພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງເນາະ. ເຊິ່ງແຕ່ລະຄົນພໍຮູ້ຂ່າວນີ້ກໍພາກັນແບບວ່າວິຕົກກັງວົນຂ້ອນຂ້າງຫຼາຍເນາະພີ່ນ້ອງ ຈົນແບບວ່າພໍໄດ້ຍິນຄຳເວົ້າຈາກທາງປະເທດໄທ ຈາກຂ່າວປະເທດໄທເນາະພີ່ນ້ອງ ວ່າທາງປະເທດລາວບໍ່ຕ້ອງວິຕົກກັງວົນ ເພາະວ່າທາງປະເທດໄທນະ ເພິ່ນຍັງສົ່ງນ້ຳມັນໃຫ້ກັບປະເທດລາວຕາມປົກກະຕິເນາະພີ່ນ້ອງ. ພໍສາວຕຸກໄດ້ຍິນຂ່າວນີ້ ສາວຕຸກກໍເປັນຄົນລາວຄົນໜຶ່ງທີ່ຂ້ອນຂ້າງໂລ່ງ ແລ້ວກໍດີໃຈເນາະພີ່ນ້ອງ ເພາະວ່າຄອບຄົວຂອງສາວຕຸກກໍຄືເດີນທາງໃນທຸກໆວັນເນາະພີ່ນ້ອງ ນັ້ນກໍຄືບ່າວດອນນັ້ນແຫຼະພີ່ນ້ອງ ເພາະວ່າເພິ່ນເອງກໍຕ້ອງຂີ່ມໍໄຊນະ ໄປທຳງານທຸກວັນເລີຍເນາະພີ່ນ້ອງ. ຖ້າຫາກວ່າມື້ໃດທີ່ນ້ຳມັນໝົດ ບໍ່ມີນ້ຳມັນກໍ ໂອ້ຍ ພີ່ນ້ອງ ຂ້ອນຂ້າງລຳບາກເລີຍແຫຼະພີ່ນ້ອງ. ບາດນີ້ເຮົາພັດກັບມາຢູ່ບ້ານ ເຮົາພັດບໍ່ໄດ້ມີຊ່ອງທາງການທຳມາຫາກິນຫຼາຍປານໃດເນາະພີ່ນ້ອງ ມີແຄ່ຊ່ອງທາງດຽວ ນັ້ນກໍຄືບ່າວດອນເພິ່ນໄປທຳງານໃນທຸກໆວັນເນາະ. ຖ້າຫາກວ່າມື້ໃດມື້ໜຶ່ງທີ່ບໍ່ມີນ້ຳມັນ ກໍຄືຢຸດທຸກສິ່ງທຸກຢ່າງເລີຍພີ່ນ້ອງ ກໍແບບວ່າພາກັນບໍ່ມີລາຍໄດ້ທີ່ຈະມາລ້ຽງຄອບຄົວເນາະ. ຄືຊ່ວງນັ້ນກໍຂ້ອນຂ້າງຄຽດເນາະພີ່ນ້ອງ ແຕ່ວ່າພໍໄດ້ຍິນຂ່າວຈາກທາງການໄທ ທາງປະເທດໄທ ເພິ່ນໄດ້ອອກມາປະກາດວ່າ ຈະຍັງສົ່ງນ້ຳມັນໃຫ້ກັບປະເທດລາວປົກກະຕິຄືເກົ່າເນາະພີ່ນ້ອງ. ສາວຕຸກໄດ້ຍິນຂ່າວນີ້ ສາວຕຸກກໍດີໃຈ ແລ້ວກໍຮູ້ສຶກຂອບຄຸນທາງປະເທດໄທເນາະພີ່ນ້ອງ ທີ່ເຫັນທາງປະເທດລາວນະເປັນບ້ານພີ່ເມືອງນ້ອງ ເຫັນທາງປະເທດລາວນະເປັນອ້າຍນ້ອງດຽວກັນເນາະພີ່ນ້ອງ ຊ່ວຍເຫຼືອເກື້ອກູນກັນມາໂດຍຕະຫຼອດເນາະພີ່ນ້ອງເນາະ. ສາວຕຸກນະພໍໄດ້ຍິນຂ່າວນີ້ ສາວຕຸກດີໃຈ ແລ້ວກໍຊາບຊຶ້ງໃຈເນາະພີ່ນ້ອງ. ແລ້ວມາມື້ນີ້ ສາວຕຸກເອງກໍຈະພາພໍ່ແມ່ພີ່ນ້ອງມາຟັງຄລິບຂອງທາງນາຍົກໄທເນາະພີ່ນ້ອງ ທີ່ເພິ່ນເອງກໍມາເວົ້າເຖິງປະເທດລາວເນາະພີ່ນ້ອງ ວ່າສາເຫດທີ່ຍັງສົ່ງນ້ຳມັນໃຫ້ກັບປະເທດລາວນະ ຍ້ອນສາເຫດໃດເນາະພີ່ນ້ອງ. ສາວຕຸກເອງກໍພໍໄດ້ຍິນ ຄຳເວົ້າຂອງທາງນາຍົກລັດຖະມົນຕີແຫ່ງປະເທດໄທເນາະພີ່ນ້ອງ. ສາວຕຸກກະຮູ້ສຶກດີ ແລ້ວກະແບບວ່າຮູ້ສຶກດີໃນຄວາມສຳພັນນີ້ເນາະພີ່ນ້ອງເນາະ. ຝາກພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ກ່ອນອື່ນໝົດ ສາວຕຸກເອງກໍຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ຝາກພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ເຮົາມີມາດຕະການໃນເລື່ອງຂອງການບໍລິຫານຈັດການເລື່ອງນ້ຳມັນนะครับ ຢ່າງທີ່ໃຄມາບອກວ່າ ເອົາໄປທຽບວ່າຂອງໄທເຮົານີ້ຢູ່ໃນມືເອກະຊົນນະ ເອກະຊົນກໍຄື ປຕທ นะครับ ປຕທ ກໍຖືວ່າເປັນເອກະຊົນ ແຕ່ວ່າຖືຫຸ້ນໃຫຍ່ໂດຍລັດ ແລ້ວກໍເຮົາກໍມີກົດໝາຍໃນການທີ່ຈະ ຖ້າມັນມີຄວາມຈຳເປັນເລື່ອງຄວາມໝັ້ນຄົງ ເຮົາສາມາດທີ່ຈະສັ່ງຫ້າມ นะครับ ໃນການສົ່ງອອກນ້ຳມັນອະໄລຕ່າງໆໄປ. ທຸກວັນນີ້ເຮົາກໍສັ່ງຫ້າມ ຍົກເວັ້ນປະເທດລາວ ຊຶ່ງນອກຈາກຄວາມເປັນບ້ານພີ່ເມືອງນ້ອງ ເຮົາກໍຕ້ອງຮັກສາໃນເລື່ອງຂອງການ ພູດງ່າຍໆ ເຮົາກໍຍັງໃຊ້ໄຟບາງສ່ວນຈາກປະເທດລາວຢູ່. ອັນຖ້າເຮົາຫ້າມການສົ່ງອອກນ້ຳມັນໄປປະເທດລາວ ຊຶ່ງເປັນສ່ວນທີ່ເຫຼືອຈາກ ເກີນຈາກປະລິມານການໃຊ້ໃນປະເທດນະຄັບ ເຮົາກັ່ນໃນປະເທດໄດ້ປະມານວັນລະ 170 ລ້ານລິດນະຄັບ ໃຊ້ຢູ່ປະມານ 130 ລ້ານລິດນະຄັບ. ອັນນີ້ຄືລາຍງານຈາກທາງກະຊວງພະລັງງານ ເຮົາສົ່ງໄປທີ່ປະເທດລາວວັນລະປະມານ 7 ລ້ານລິດ ທີ່ເຫຼືອກໍສົ່ງໄປປະເທດອື່ນໆ. ຕອນນີ້ໃນສ່ວນທີ່ເຫຼືອເນີ້ຍ ຜົມກໍໄດ້ໃຫ້ນະໂຍບາຍໄປວ່າ ຖ້າມັນ ເນີ້ຍ ສະຖານະການມັນພັດທະນາໄປໃນທາງທີ່ຮຸນແຮງຂຶ້ນ ໄອ້ສ່ວນທີ່ 30 ກວ່າລ້ານລິດທີ່ເຮົາເຄີຍສົ່ງໄປສ້າງລາຍໄດ້ໃຫ້ກັບປະເທດ ກໍຕ້ອງມາກຳນົດກັນໃໝ່ນະຄັບ. ທີ່ລາວເນີ້ຍ ທຳໄມຕ້ອງສົ່ງ? ຄວາມເປັນປະເທດເພື່ອນບ້ານ ສອງ ເຮົາກໍຍັງມີການໃຊ້ເພິ່ງພາໄຟຟ້າຈາກຂອງເຂົາ ຂອງເຂົາໃຊ້ໄຟຟ້າພະລັງນ້ຳເປັນສ່ວນໃຫຍ່ນະຄັບ. ເພາະສະນັ້ນ ຖ້າເກີດມັນມີອະໄລທີ່ມີຄວາມຈຳເປັນ ເຮົາກໍຍັງເຊື່ອວ່າເຮົາກໍຍັງມີແຫຼ່ງທີ່ຈະຜະລິດໄຟຟ້າທີ່ເຮົາສາມາດນຳເຂົ້າມາໃຊ້ໃນປະເທດໄດ້ນະ. ຖ້າເຮົາໄປຕຶງກັບເຂົາຕອນນີ້ເລີຍ ພໍເຖິງເວລາທີ່ເຮົາອາດຈະຕ້ອງໄປເພິ່ງພາເຂົາ ຄາວນີ້ກໍຈະເປັນບັນຫານະຄັບ. ເຮົາຍັງໄມ່ເຖິງຈຸດນັ້ນ. ນີ້ລະພີ່ນ້ອງ ພໍສາວຕຸກໄດ້ຍິນຂ່າວນີ້ ໄດ້ເຫັນຄລິບນີ້ ສາວຕຸກກະແບບວ່າດີໃຈເນາະພີ່ນ້ອງ ດີໃຈທີ່ທາງລັດຖະມົນຕີແຫ່ງປະເທດໄທນະ ເພິ່ນແບບວ່າເຫັນຄວາມສຳຄັນຂອງປະເທດລາວເນາະພີ່ນ້ອງ. ກໍຄືທີ່ເຮົາຮູ້ກັນລະພີ່ນ້ອງວ່າ ທາງປະເທດໄທເພິ່ນກໍຍັງແບບວ່າຍັງໃຊ້ໄຟຟ້າບາງສ່ວນ ຫຼືວ່າຍັງຊື້ໄຟຟ້າບາງສ່ວນຢູ່ທີ່ປະເທດລາວເນາະພີ່ນ້ອງເນາະ. ເພາະສະນັ້ນກໍຄືທາງປະເທດໄທ ແລະ ປະເທດລາວຂອງເຮົາກໍຄືແບບວ່າຍັງເພິ່ງພາອາໄສກັນເນາະພີ່ນ້ອງ ເພິ່ງພາອາໄສເຊິ່ງກັນແລະກັນເນາະພີ່ນ້ອງ. ແລະ ໜຶ່ງໃນນັ້ນກໍຄືທາງປະເທດໄທ ເພິ່ນເຫັນຄວາມສຳພັນທີ່ດີງາມລະຫວ່າງໄທກັບລາວເນາະພີ່ນ້ອງ ເພາະວ່າໄທກັບລາວເຮົານະບໍ່ເຄີຍມີບັນຫາກັນເນາະພີ່ນ້ອງ. ແລະ ໃນທຸກມື້ນີ້ກໍຄືໄທກັບລາວເຮົາກໍມີຄວາມສຳພັນທີ່ໜຽວແໜ້ນ ມີຄວາມສຳພັນທີ່ດີຕໍ່ກັນຢ່າງໜາແໜ້ນເນາະພີ່ນ້ອງ ບໍ່ວ່າຈະເປັນທາງລັດຖະບານ ບໍ່ວ່າຈະເປັນທາງປະຊາຊົນເນາະພີ່ນ້ອງ. ຄືຄວາມຮັກນະແຮ່ງແໜ້ນແຟ້ນຂຶ້ນໄປນັບມື້ເນາະພີ່ນ້ອງເນາະ. ພໍມີວິກິດແບບນີ້ເນາະພີ່ນ້ອງ ທາງປະເທດໄທເພິ່ນກະແບບວ່າຍັງຄິດເຫັນຄວາມດີ ຄວາມສຳພັນທີ່ດີຕໍ່ກັນມາໂດຍຕະຫຼອດກັບພີ່ນ້ອງຊາວລາວເນາະພີ່ນ້ອງ. ເພິ່ນກະຍັງຢືນຢັນວ່າເພິ່ນນະຍັງຈະສົ່ງນ້ຳມັນໃຫ້ກັບປະເທດລາວຕາມປົກກະຕິເນາະພີ່ນ້ອງເນາະ. ສາວຕຸກເຫັນຄລິບນີ້ ສາວຕຸກດີໃຈ ແລ້ວກະຮູ້ສຶກຂອບຄຸນທາງປະເທດໄທເນາະພີ່ນ້ອງ ທີ່ແບບວ່າແນມເຫັນຄວາມສຳຄັນນີ້ເນາະພີ່ນ້ອງເນາະ ລະຫວ່າງໄທລາວພີ່ນ້ອງເຮົາພີ່ນ້ອງ ເພິ່ງພາອາໄສເຊິ່ງກັນແລະກັນເນາະພີ່ນ້ອງ ຄວາມສຳພັນທີ່ໜຽວແໜ້ນເນາະພີ່ນ້ອງເນາະ. ສາວຕຸກເອງກະຮູ້ສຶກຂອບຄຸນ ແລ້ວກະຮູ້ສຶກຢາກໃຫ້ຄວາມສຳພັນທີ່ດີແບບນີ້ນະ ຢູ່ໄປດົນໆ ຢູ່ໄປແບບຕະຫຼອດໄປເນາະພີ່ນ້ອງ. ຄືຢ່າງເຊັ່ນວິກິດນີ້ເນາະພີ່ນ້ອງເນາະ ເຮົາກະພໍ ຂໍສູ້ໄປນຳກັນ ຂໍພົ້ນຜ່ານວິກິດນີ້ໄປໄດ້ດ້ວຍດີເນາະພີ່ນ້ອງເນາະ. ຈັບມືກັນໄປພີ່ນ້ອງ ລະຫວ່າງໄທກັບລາວຂອງເຮົາເນາະພີ່ນ້ອງເນາະ. ໄທລາວພີ່ນ້ອງດຽວກັນ ສາຍເລືອດດຽວກັນເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.